လူနတ်မြမာတို့ချစ်ခင်နှစ်သက်သောဂုဏ်တော်ကွန်ချာကိုရုပ်ဖတ်ပူဇော်ပါမည်သောဘဂဝါဣတိပိအရဟံအရဟံဝါဒသောဘဂဝါအရဟံနန္ဒရဏံကိစ္ဆာမိအရဟံန္တိယတနာမာမိပထမောဝဇိယပါကာယောသောဘဂဝါဣတိပိအရဟံသောဘဂဝါဣတိပိတမတမုဒ္ဓောတမတမုဒ္ဓောဝါဒသောဘဂဝါတမတမုဒ္ဓံတရဏံကိစ္ဆာမိတမတမုဒ္ဓံတိရတနာမာမိဒုတိယဝဇိယပါကာယောသောဘဂဝါဣတိပိတမတမုဒ္ဓောသောဘဂဝါဣတိပိဝိဇ္ဇာသရဏတမန္တောဝိဇ္ဇာသရဏတမန္တောဝါဒသောဘဂဝါဝိဇ္ဇာသရဏတမန္တံတရဏံကိစ္ဆာမိဝိဇ္ဇာသရဏတမန္တံတိရတနာမာမိတတိယဝဇိယပါကာယောသောဘဂဝါဣတိပိဝိဇ္ဇာသရဏတမန္တောသောဘဂဝါဣတိပိတုကတောတုကတောဝါဒသောဘဂဝါဒုက္ကတံတရဏံကိစ္ဆာမိဒုက္ကတံတိရတနာမာမိစတုတ္တောဝဇိယပါကာယောသောဘဂဝါဣတိပိဒုက္ကတောသောဘဂဝါဣတိပိလောကဝိတုလောကဝိတုဝါဒသောဘဂဝါလောကဝိတုံတရဏံကိစ္ဆာမိလောကဝိတုံတိရတနာမာမိပစ္စမောဝဇိယပါကာယောသောဘဂဝါဣတိပိလောကဝိတုသောဘဂဝါဣတိပိအနုတ္တယောပုရိသဓမ္မသရတိအနုတ္တယောပုရိသဓမ္မသရတိဝါဒသောဘဂဝါအနုတ္တရံပုရိသဓမ္မသရထိန်တရဏံကိစ္ဆာမိအနုတ္တရံပုရိသဓမ္မသရထိန်တိရတနာမာမိသတ္ထမောဝဇိယပါကာယောသောဘဂဝါဣတိပိအနုတ္တယောပုရိသဓမ္မသရတိသောဘဂဝါဣတိပိတတတေဝမနုဿာနံတတတေဝမနုဿာနံဝါဒသောဘဂဝါတတယံဒေဝမနုဿာနံတရဏံကိစ္ဆာမိတတယံဒေဝမနုဿာနံတိရတနာမာမိသတ္တမောဝဇိယပါကာယောသောဘဂဝါဣတိပိတတတေဝမနုဿာနံသောဘဂဝါဣတိပိဗုဒ္ဓောဗုဒ္ဓောဝါဒသောဘဂဝါဗုဒ္ဓံတရဏံကိစ္ဆာမိဗုဒ္ဓံတိရတနာမာမိအထမောဝဇိယပါကာယောသောဘဂဝါဣတိပိဗုဒ္ဓောသောဘဂဝါဣတိပိဘဂဝါဘဂဝါဝါဒသောဘဂဝါဘဂဝန္တံတရဏံကိစ္ဆာမိဘဂဝန္တံတိရတနာမာမိနဝမောဝဇိယပါကာယောသောဘဂဝါဣတိပိဘဂဝါသောဘဂဝါဣတိပိလောကဝိတုလောကဝိတုဝါဒသောဘဂဝါလောကဝိတုံတရဏံကိစ္ဆာမိလောကဝိတုံတိရတနာမာမိပစ္စမောဝဇိယပါကာယောသောဘဂဝါဣတိပိလောကဝိတုသောဘဂဝါဣတိပိသူကတောသူကတောဝါဒသောဘဂဝါသူကတံတရဏံကိစ္ဆာမိသူကတံတိရတနာမာမိစတုတ္ထောဝဇိယပါကာယောသောဘဂဝါဣတိပိသူကတောသောဘဂဝါဣတိပိနုတ်တောပုရိသဓမ္မသရတိအနုတ္တယောပုရိသဓမ္မသရတိဝါဒသောဘဂဝါအနုတ္တရံပုရိသဓမ္မသရထိန်တရဏံကိစ္ဆာမိအနုတ္တရံပုရိသဓမ္မသရထိန်တိရသာနမာမိသာထမောဝဇိယပါကာယောသောဘဂဝါဣတိပိအနုတ္တောပုရိသဓမ္မသရတိသောဘဂဝါဣတိပိဝိဇ္ဇာသရဏတမန္တောဝိဇ္ဇာသရဏတမန္တောဝါဒသောဘဂဝါဝိဇ္ဇာသရဏတမန္တံတရဏံကိစ္ဆာမိဝိဇ္ဇာသရဏတမန္တံတိရသနာမာမိတတိယဝဇိယပါကာယောသောဘဂဝါဣတိပိဝိဇ္ဇာသရဏတမန္တောသောဘဂဝါဣတိပိတတတေဝမနုဿာနံတတတေဝမနုဿာနံဝါဒသောဘဂဝါသတ္တယံဒေဝမနုဿာနံတရဏံကိစ္ဆာမိသတ္တယံဒေဝမနုဿာနံတိရသနာမာမိသတ္တမောဝဇိယပါကာယောသောဘဂဝါဣတိပိတတတေဝမနုဿာနံသောဘဂဝါဣတိပိတမသမ္ဗုဒ္ဓောသမ္မာသမ္ဗုဒ္ဓဝါဒသောဘဂဝါသမ္မာသမ္ဗုဒ္ဓံတရဏံကိစ္ဆာမိသမ္မာသမ္ဗုဒ္ဓံတိရသနာမာမိဒုတိယဝဇိယပါကာယောသောဘဂဝါဣတိပိသမ္မာသမ္ဗုဒ္ဓောသောဘဂဝါဣတိပိဗုဒ္ဓောဗုဒ္ဓဝါဒသောဘဂဝါဗုဒ္ဓံတရဏံကိစ္ဆာမိဗုဒ္ဓံတိရသနာမာမိအာထမောဝဇိယပါကာယောသောဘဂဝါဣတိပိဗုဒ္ဓောသောဘဂဝါဣတိပိအရဟံအရဟံဝါဒသောဘဂဝါအရဟံန္တရဏံကိစ္ဆာမိအရဟံန္တိရတနာမာမိပထမောဝဇိယပါကာယောသောဘဂဝါဣတိပိအရဟံသောဘဂဝါဣတိပိဘဂဝါဘဂဝါဝါဒသောဘဂဝါဘဂဝန္တံတရဏံကိစ္ဆာမိဘဂဝန္တံတိရတနာမာမိနဝမောဝဇိယပါကာယောသောဘဂဝါဣတိပိဘဂဝါဂုံတော်ကွန်ချာပြီးပါပြီဂုံတော်ကွန်ချာကိုရွတ်ဖတ်ရသောအကျိုးကုံတော်ကွန်ချာသည်ဘုရားကုံတော်များကိုကွန်ရက်တပွဲစီမံထားသည်
ောင်းလန်းသာသနာပြုဆရာတော်ဥဩဒမသာရဟောကြားတော်မူသောတရား၌တခါကတဂါမတယောက်သည်ဇေယောင်မကောင်းသဖြင့်ရောင်းကောင်းမိဂါထာကိုဥပိစင်တပါအားမေးဘူးသည်ထိုဥပိစင်မှကုံတော်ကွန်ချာကိုပေးရာတဂါမမှာဇေယောင်ရသည့်အခါတိုင်းကုံတော်ကွန်ချာကိုအပြင်းပြေရွတ်ဖတ်နေရမှတနည်းတခြားဇေယောင်ကောင်းလာပြီးသူများကိုငွေချေးပေးရသည့်အထိတိုးတက်လာခဲ့သည်တနည်း၌ချေးငွေများကိုတိမ်ဆဲပြီးပြန်လာသောထိုတဂါမသည်နှုတ်ကြိုးနေသဖြင့်အပြန်လန်းတင်ကုံတော်ကွန်ချာကိုအမတ်တမဲရွတ်ဆို၍ပြန်လာသည်ပြန်လန်းတွင်လူရရန်စောင်းနေသောသူများသည်ထိုဒဂါမရှိတွင်တနတ်ထံလာသောရေသားတယောက်အနောက်တွင်ရေသားတယောက်ပါလာသည်ကိုမြင်၍မလူရဲဝန်းတော့ဘဲခြုံတွဲ၌သာပုန်းခိုလျက်နေလေသည်အမှန်မှာထိုဒဂါမသည်မြည်သည့်အဆောက်အအုံမှမပါကုံတော်ကွန်ချာသာရွတ်ဆိုခြင်းဖြစ်သည်ကုံတော်ကွန်ချာတကိုးကြောင့်ဈေးရောင်းကောင်းစေသည်ဘေးအန္တရာယ်ကင်းဝေးစေသည်